नमस्कार दफार अध्याय को आपण मानकु स्वागत करुछि मु संदीप। क्राइम वर्ल्ड आउ किछि छाती थरा कहानी रु परदा उठेबु आमे खोलिबु छद्मवेशी अपराधी मुखा ओलटेबु क्राइम डायरी रो आउ केतोटी फर्द पुलिस अपराधी आईन अदालत रहस्यमय दस्तावेज दफा मनुष्य जीवन चलापथ को सहज सरल करिथाय सामाजिक पारिवारिक संपर्क हेले बेले बेले एही संपर्क बोझ हो पड़े मनीष स्नेह प्रेम आउ श्रद्धा बदल रे संपर्क रे जागा माड़ी बसी थाए अहंकार घृणा आउ ईर्षा केउठी भाई भौणी स्वामी स्त्री परस्पर पई जीवन देबाकू प्रस्तुत थिला बेले आउ केउठी एमाने पालटी जानती परस्पर शत्रु जेउथि पई बहुमूल्य देबाकू पड़े परिवार को तेबे सासू घर हेउ बा बाप घर जीवन संग्राम रे किंतु सबु बेले एका एका लढ़िबा को पड़े झीटी को एथर दफारे अलोड़ा संपर्क आम झील सार बेले बेले पार्क बुलवा जाए हेले आज निखोज हो जाइए आम जिते खोजले भी पाऊनु सार। अच्छा ठीक अच्छे आपन से कौन थे एक्चुअली सर मो मैडम को समय हेले तो झील कथा बुझे पचारना सार पचारतु कौन बकवास करछ बकवास मु करुची ना बकवास मु करुची कोड थले सेते बेले तुम कौन जानि न मो करथिले सर मो गोटे कंप्यूटर फार्म रे चाकरी करे आ सेते बेले मो ऑफिस नहीं थिली हे गला तो ऑफिस मन हे गला शांति झील को कोडा गला जा आउ जति किछ काम बाकी अछि सारी फेरिबो ये कौन चलचे एटा पुलिस स्टेशन तुम घर नुहे मु जेति की पचारची सेति को आपन केते बेले जानले से निकोज अछि बोली सर मो ऑफिस जाइथिली आ घर को फेरिला बेल को राती 8टा बजे आइथिला आ जेते बेले घरे पहुंची हमको पचारली झियो काई बेली से उल्टी मते कहले झियो मो सहित पार्क रु फेरि थांता तापर हमें 2 जण मिसी झियो को खोजिली किंतु कोठी भी पाइलुनी सर पाइबो कोड सबु यारी पई हेछि यारी पई मो झियो हजिछि बारंबार कहली ऑफिस जाना झियो कथा टिके बुझ किंतु हेलानी एबे भोग मुह संभाली कथार्ता कर नहले किछि भलो होबनी चुप एकदम चुप मो मुंडा खराब करी कहि दोछि कौन चला नाटक बताओ लाज लागु झियो हजि जाइतला बेले निज निज भीतर झगड़ा लागुछ सब इंस्पेक्टर एमान को एफआईआर लिखि दे जाओ अरे जा तोरी पाई मो झियो हजिछि तोर भी ए घर रहिबार अधिकार नाही भाज मगरु मुहे घर छाड़ को हट जिबी अब एटा मोर भी घर गुड़िया मो झियो तो झियो तोर जदी झियो चाकरी करियो जाउथुर काई की से जे पर्यंत ए घर को न फेरिछि तोर भी ए घर रहिबार नाही भाज मगरु चल को टीवी न्यूज रे भी देख छलनी शिक्षा नानी जो गुड़िया कोडे हजि जाइछि पीछा तांको घर बाहर कर देउछंती आउ तमे माने एठी चुपचाप बसिछो नानी केते कष्ट अछि हेले तमरे किछि चिंता नाही तू से विषय किसी चिंता करिया दरकार नहीं तू आर मास अमेरिका जीव पढ़िया एबे तू एंट्रांस में प्रिपेयर हो आउ कोउ थरे मन देना अरे से तांका स्वामी स्त्री भीतर कथा तू कैसे तेरे मुंडे खळौछु आमे दी भाबा कोन करि परिबो आ शिखा जेमिति पिला आ से तो जोडी जीव कळी लगेइबो ही लगेइबो हां बा भाई अरे तुम मान को भितर किए जने जाओ बुझी कि आस कौन है तार तुम मैंने जदि न बुझिबो ताले आ ता कथा किए बुझिबो मां गुड़िया मिलला नहीं मां गुड़िया कोठी मिलदी नानी नानी तमे खाइछो ना नाही तमे आ सेठी जाउनी तमे एठी रहि जाउ नानी ए ता छाड़ दे तो सी कोउठी रहइबो सेटा तोर चिंता करिया दरकार नहीं तमे माने सब पिको को गाली करछ काई की ता छडा एटा मोर भी घर एइटा काहा घर सेटा कोर्ट विचार करिवो तू आउ एठी रही कि हम मुंडोटा खराब करना जा एठू जा क्या ए मासे क्या सुन मो कथा एका बेले के संसार उजुड़ी जाइथिला शिखार कुनी झियो गुड़िया निखोज जाइथिला आ ठीक एतिक बेले 7 जन्मर साथी ता स्वामी सुजित शिखा को घर तड़ी देइथिला आ एतिक बेले जे शिखार साथ देई थांते ता सहित रही थांते तार अति प्रिय भाई माने भी पालटी जाइथिले 7 पर एबे कौन करिवो शिखा कहा भरोसा रे से खोजिबो कुनी झियो गुड़िया तेबे गुड़ियार निखोज रहस्य को सेपटे पुलिस भी नहीं गंभीरतार सह आउ
ଶିଖା ତା ଝିଅ ପାଇଁ ବହୁତ ବ୍ୟସ୍ତ। ସେ ତା ସ୍ୱାମୀ କଥା ବି କିଛି ଶୁଣୁନି। ଏପଟେ ତାକୁ ତା ସ୍ୱାମୀ ବି ବହୁତ ଗାଳି ଦେଉଛି। ଦୁଇ ଜଣ ଫେରି ଇଗୋ ସାର। ସେମାନଙ୍କ ଅହଙ୍କାର ଫଳ ଭୋଗୁଛି ସେ କୁନି ଝିଅଟି। ସେ ଦୁଇ ଜଣଙ୍କ ଉପରେ ନଜର ରଖ ଆଉ ସେମାନଙ୍କ ଫୋନ୍ ଟ୍ୟାପ୍ କର। ଦେଖ ମା, ମୋ ପୁଅ ପିକୁକୁ ମୁଁ ଆମେରିକା ପଠେଇବି ପଢ଼ିବାକୁ। ମୁଁ ଟଙ୍କା ଯୋଗାଡ଼ କରୁଛି। ଯଦି ଟଙ୍କା ଯୋଗାଡ଼ ନ ହେଇପାରିଲା ତାହେଲେ ଏ ଘରକୁ ମୁଁ ବିକିଦେବି। କ'ଣ କହିଲୁ? ଘର ବିକିଦେବୁ? ଘର କାହିଁକି ବିକିବୁ? ଗତ ବର୍ଷ ତ ନିକି ଭଲ ରେଜଲ୍ଟ କରିଥିଲା, ତାକୁ ତ ଆମେରିକା ପଠେଇ ପାରିଲାନି କାହିଁ ପ୍ରମୋଦ? ଓହୋ, ସେଇଟା ଭାଇଙ୍କର ନିଷ୍ପତ୍ତି। ହେଲେ ମୋ ପୁଅକୁ ମୁଁ ନିଶ୍ଚୟ ଆମେରିକା ପଠେଇବି। କ'ଣ ଘର ବିକିବା ପାଇଁ ପ୍ରମୋଦ ରାଜି ଅଛି? ହଁ, ଭାଇଙ୍କର ତ ସେଥିରେ କିଛି ଆପତ୍ତି ନାହିଁ। ହଁ, ଘର ବିକି ଯଦି ପିକୁ ଆମେରିକାରେ ପଢ଼ିପାରୁଛି ତାହେଲେ ମୋର ବି କିଛି ଆପତ୍ତି ନାହିଁ। ହେଲେ ବାପା ଶିକ୍ଷା ନାନୀ ବିଷୟରେ ତ କେହି କିଛି ଭାବୁନାହାନ୍ତି, ତାକୁ ବି ଏଇ ଘର ପାଖ ଦିଆଯାଉ। କ'ଣ କହିଲୁ? ସେ ବିଷୟ ତୋର ଚିନ୍ତା କରିବା ଜମା ଦରକାର ନାହିଁ। ଓହୋ, ତାକୁ ମାରୁଛ କାହିଁ? ଦେଖ ମା, ମୁଁ କହିଦେଉଛି, ଶିକ୍ଷା ଆଉ ଅନ୍ୟ କାହା ପାଇଁ ଯଦି ମୋ ପୁଅ ଆମେରିକା ନ ଯାଇ ପାରିଲା ମୁଁ ତମମାନଙ୍କୁ କାହାକୁ ଛାଡ଼ିବିନି। ମୋତେ ବିଶ୍ୱାସ କରନ୍ତୁ ସାର୍, ମୁଁ ତାକୁ ଗୁଣ୍ଡା ପଠେଇନି କି ଧମକେଇନି। ତା ଛଡ଼ା ଆଜି ନହେଲେ କାଲି ମୁଁ ତାକୁ ଡିଭୋର୍ସ ଦେବି। ମୁଁ କୋର୍ଟରେ ଅପିଲ ବି କରିସାରିଛି। ଆଚ୍ଛା, ତମେ ଯଦି ପଠେଇନ ତାହେଲେ କିଏ ଗୁଣ୍ଡା ପଠେଇଥିଲା? ମୁଁ ଜାଣିନି ସାର୍, ସେ ହୁଏତ ମୋତେ ଫସାଇବା ପାଇଁ ନାଟକ କରିଥାଇପାରେ, କିନ୍ତୁ ମୋ ଝିଅକୁ ଖୋଜିଦିଅନ୍ତୁ ପ୍ଲିଜ୍, ମୋ ଝିଅକୁ ଖୋଜିଦିଅନ୍ତୁ ସାର୍। ମୋ ଝିଅ ଶିକ୍ଷାର କିଛି ଖବର ମିଳୁନି ସାର୍। ମୋ ନାତୁଣୀ ଗୁଡିଆ ଆଗରୁ ନିଖୋଜ ଥିଲା, ଏବେ ମୋ ଝିଅ ନିଖୋଜ ଅଛି ସାର୍। ଆପଣ କ'ଣ ଭାବୁଛନ୍ତି କାହାର ୟା ପଛରେ ହାତ ଅଛି? କିଏ ଏମିତି କରିଥାଇପାରେ? ଶିକ୍ଷାର ସ୍ୱାମୀ ସୁଜିତ ସାର୍। ମୁଁ ଶିକ୍ଷାର ଖବର ନେବାକୁ ତା ପାଖକୁ ଯାଇଥିଲି, ସେ ମୋତେ ଇଆଡ଼ୁ ସିଆଡ଼ୁ କହି ଅପମାନ ଦେଇ ବିଦା କରିଦେଲା। ସେ ହିଁ ଏମିତି କାମ କରିଛି ସାର୍। ପ୍ଲିଜ୍ ମୋତେ ଆଉ ତମେ କିଛି ବି କୁହ ନା, ତାର ଯାହା ଇଚ୍ଛା ହଉଛି ସେ ସେୟା କରୁ। ସେ ତ ମୋ ସ୍ତ୍ରୀ, ସେ କୁଆଡ଼େ ନିଖୋଜ ହେଇଯାଇଛି। ତମେ ତା କଥା କହିବନି ତ ଆଉ କିଏ କହିବ? ତମକୁ ମୁଁ ହାତ ଯୋଡୁଛି, ତା ବିଷୟରେ ମୋତେ ଆଉ କିଛି ବି ତମେ ପଚାରନି। ତମେ ଯାଅ ଏଠୁ, ଯାଅ। ମୁଁ ଖୁବ୍ ଶୀଘ୍ର ତମ ଘରକୁ ଡିଭୋର୍ସ ନୋଟିସଟା ପଠେଇଦେବି। ସୁଜିତ ବ୍ୟତୀତ ଶିଖାର ଆଉ କାହା ସହ ଝଗଡ଼ା ହେଇଥିଲା କି? ହଁ ସାର୍, ଶିଖାର ତା ଭାଇମାନଙ୍କ ସାଙ୍ଗରେ ଘର ବିକ୍ରିକୁ ନେଇ ଝଗଡ଼ା ହେଇଥିଲା। ସେପଟେ ତା ଝିଅ ନିଖୋଜ ଅଛି, ଏପଟେ ଭାଇମାନେ ଘର ବିକ୍ରି ପେପରରେ ସାଇନ୍ କରିବାକୁ ତାକୁ ବାଧ୍ୟ କରୁଥିଲେ। ସେଥିପାଇଁ ସେମାନଙ୍କ ସାଙ୍ଗରେ ତାର ଝଗଡ଼ା ହେଇଥିଲା। ଆଚ୍ଛା ଠିକ୍ ଅଛି, ଶିଖା ଆଉ ଗୁଡ଼ିଆକୁ ଖୋଜିବାକୁ ଆମେ ଟ୍ରାଏ କରୁଛୁ। ଶିଖା ଆପଣଙ୍କର ଗୋଟିଏ ବୋଲି ଭଉଣୀ, ତା ଝିଅ ନିଖୋଜ ବି ହେଇସାରିଲାଣି, ଅଥଚ ଆପଣଙ୍କର ଟିକିଏ ବି ଚିନ୍ତା ନାହିଁ, ତାକୁ ଟିକେ ସାହାଯ୍ୟ ବି କଲେନି। ତା ସ୍ୱାମୀ ତାକୁ ଟର୍ଚର କରୁଛି, ଅଥଚ ଆପଣମାନେ କିଛି ବୁଝୁନାହାନ୍ତି। ଭଲ ଭାଇ ଆପଣମାନେ ଆଉ। ମାନେ ଆମେ ତ ଏ ବିଷୟରେ କିଛି ଜାଣିନୁ। ଆପଣମାନେ କିଛି ଜାଣିନାହାନ୍ତି। ଟିଭିରେ ବାରମ୍ବାର ଏ ନ୍ୟୁଜ୍ ବାଜୁଛି, ସାରା ଦୁନିଆ ଜାଣି ସାରିଲାଣି, ଅଥଚ ଆପଣମାନେ ଜାଣିନାହାନ୍ତି। ନାଇଁ ସାର୍, ମାନେ ଆମ ପିଲାମାନେ ପାଠ ପଢ଼ୁଛନ୍ତି ତ, ସେଥିପାଇଁ ଆମ ଘରେ ଟିଭି ଲାଗେ ତ ଏଇଟା ନ୍ୟୁଜ୍ରେ ବାହାରିଲା, ଆମେ କେମିତି ଜାଣିବୁ ଆଜ୍ଞା? ଓ ଆଚ୍ଛା, ଶିଖା ସହିତ ଆପଣଙ୍କର ଝଗଡ଼ା ହେବା କଥା ବି ଆପଣ ଜାଣିନାହାନ୍ତି? ହଁ, ଘର ବିକ୍ରି ନେଇ ଶିକ୍ଷା ସହିତ ଟିକେ ଝଗଡ଼ା ହେଇଥିଲା, ହେଲେ ସେମିତି କିଛି ଆକ୍ରୋଶ ନାହିଁ। ଠିକ୍ ଅଛି, ଆସ। ଦେଖ ମା, ଶିକ୍ଷା ପାଇଁ ଆଜି ଏ ଘରକୁ ପୋଲିସ ଆସିଲା। ଏ ଘରର ମାନ ଇଜ୍ଜତ ସବୁ ଗଲା। ଶେଷରେ କ'ଣ ଆମର ଏଇ ଦିନ ଦେଖିବାକୁ ଥିଲା? ଆରେ ତମର ତମ ଭଉଣୀ ପାଇଁ କିଛି ବି ଚିନ୍ତା ନାହିଁ। ସେଦିନ ଗୁଣ୍ଡାମାନେ ତାକୁ ଧମକ ଦେଇଥିଲେ, ଆଜି ସେ ବି ନିଖୋଜ ଅଛି, ତଥାପି ବି ତା ପ୍ରତି ତମର ଟିକେ ବି ଚିନ୍ତା ନାହିଁ। ଆଉ କ'ଣ ଚିନ୍ତା କରିଥାନ୍ତୁ ମା? ଠିକ୍ ସମୟରେ ତ ତା ବାହାଘର ଦେଲୁ, ତାର ଛୁଆ ବି ହେଲା, ତାକୁ ଚାକିରି ବି କରେଇଦେଲୁ, ଆଉ ଖାଲି କ'ଣ ତାରି ଚିନ୍ତା କରୁଥାଉ? ଆମର ତ ଗୋଟେ ସଂସାର ଅଛି, ଆମେ କ'ଣ ଆମ ସଂସାର ଛାଡ଼ି ସବୁବେଳେ ତାରି ପଛରେ ଗୋଡ଼ଉଥିବୁ? ନିକି, ନିକି, କ'ଣ ହେଲା କାକା? ଗଲୁ ଦେଖିବୁ ସେ କୁଆଡ଼େ ଗଲା। ଠିକ୍ ଅଛି। ପିକୁ ସେଇ ଯେ ଘରୁ ବାହାରି ଯାଇଥିଲା ଆଉ ଫେରି ନଥିଲା। ଦୀର୍ଘ ସମୟ ଧରି ପିକୁ ନ ଫେରିବାରୁ ବ୍ୟସ୍ତ ହୋଇ ପଡ଼ିଥିଲେ ପରିବାର ଲୋକେ। ଆଉ ସେପଟେ ଗୁଡ଼ିଆ ଆଉ ତା ମା ଶିଖା ବି ନିଖୋଜ ଥିଲେ। ଏପଟେ ଶିଖାର ସ୍ୱାମୀ ସୁଜିତକୁ ଖୋଜୁଥିଲା ପୋଲିସ। ସୁଜିତର କୌଣସି ପତ୍ତା ମିଳୁନଥିଲା, ତା ମୋବାଇଲ ବି କହୁଥିଲା ସୁଇଚ୍ ଅଫ୍। ଏବେ ସମ୍ପୂର୍ଣ୍ଣ କେସ୍ର ସମାଧାନ କରିବା ପୋଲିସ ପାଇଁ ହେଇ ପଡ଼ିଥିଲା ଚାଲେ। ସାର୍, ସୁଜିତ୍ର ବି ଫୋନ୍ ଲାଗିଲା। ସେ ବିଜନେସ୍ କାମରେ କଲିକତା ଯାଇଛି। ମୁଁ ତାକୁ ଶୀଘ୍ର ପୋଲିସ ଷ୍ଟେସନ ଆସିବା ପାଇଁ କହିଛି। ଏବେ ସେ ଆସିଲେ ଜଣାପଡ଼ିବ ଅସଲ ରହସ୍ୟ କ'ଣ ରହିଛି ଶିଖା ନିଖୋଜ ପଛରେ। ସାର୍, ସେ ତା ସ୍ତ୍ରୀ ଓ ଝିଅକୁ କେଉଁଠି ବିକ୍ରି କରିଦିଅନ୍ତି ତ, କି ମାରିଦିଅନ୍ତି ତ? କିଛି ବି ଅସମ୍ଭବ ନୁହେଁ, ଆମକୁ ଆହୁରି ଜୋରଦାର ଖୋଜାଖୋଜି କରିବାକୁ ପଡ଼ିବ। କାକା ସବୁଆଡ଼େ ଖୋଜିଲି, କୋଉଠି ତ ନାହିଁ ପିକୁ। ତା ସାଙ୍ଗମାନଙ୍କୁ ବି ଫୋନ୍ କରିସାରିଲେଣି, ହେଲେ ସେ କୋଉଠିକି ଯାଇନି। ଆରେ
सी एमती कुआडे पळीगला सी आज आसू मु ताकू केबे भी छाड़ीबिनी ତମେ ଆହୁରି ରାଗୁଛ ପିଲାଟା ଏପର୍ଯ୍ୟନ୍ତ ଫେରିନି ଦେଖ ଯେମିତି ହେଲେ ଆମକୁ ପୋଲିସରେ ସାହାଯ୍ୟ ନେବାକୁ ପଡିବ हे पाटी बंद कर सब कथार मुंड पुराना भाई पिकुरु किसी खबर मिलिला ନା ସବୁଆଡ଼େ ଖୋଜିଲି ସମସ୍ତଙ୍କୁ ପଚାରିଲି ତାର କିଛି ଖବର ପାଇଲିନି। हेलो केमिति हे भगवान ପାଟିରୁ ଫେଣ ବାହାରୁଛି କେହି ବିଷ ଦେଇ ହତ୍ୟା କଲା ଭଳି ଲାଗୁଛି। ସାର୍ ପକେଟରେ ମୋବାଇଲ ଫୋନ୍ କିଛି ପିକୁ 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 ପ୍ଲିଜ୍ ବି ପେସେନ୍ସ। ଡେଡ୍ ବଡିକୁ ପୋଷ୍ଟମର୍ଟମ ପାଇଁ ପଠାଇ ଦିଅ। ଏଇଟା ମର୍ଡର ହଉ କି ସୁଇସାଇଡ୍ ହଉ ଆମକୁ ଦେଖିବାକୁ ପଡ଼ିବ ଘରଠୁ 2 କିଲୋମିଟର ଦୂରରେ ପିକୁ କ'ଣ କରୁଥିଲା। ବହୁତ ସାର୍ ସେ କାହାକୁ ଦେଖା କରି ଆସିଥିଲେ। ହେଲେ କାହାକୁ ସେ କିଏ ଆମକୁ ଜାଣିବା ନିହାତି ଦରକାର। ଘୃଣା ଆଉ ବଡ଼ମାନଙ୍କର ବିବାଦରେ ହିଁ ସବୁବେଳେ ବଳି ପଡ଼ିଥାନ୍ତି ମାସୁମ ପିଲାମାନେ। ଠିକ୍ ଏମିତି ଘଟିଥିଲା ବିନୋଦ ତ୍ରିପାଠୀ ଆଉ ମାନିନୀଙ୍କ କ୍ଷେତ୍ରରେ। କେହି ତାଙ୍କ ପୁଅକୁ ହତ୍ୟା କରି ଫିଙ୍ଗି ଦେଇଥିଲା। ତେବେ କ'ଣ ପିକୁ ଆତ୍ମହତ୍ୟା କରିଥିଲା? ଶିଖାକୁ ଖୁବ୍ ଭଲ ପାଉଥିଲା ପିକୁ, ତା ଦୁଃଖରେ ଭାଙ୍ଗି ପଡ଼ୁଥିଲା ସେ। ଆଉ ସେଇଥିପାଇଁ କ'ଣ ସେ ଆତ୍ମହତ୍ୟା କରିଥିଲା ନା ଅନ୍ୟ କେହି ବିଷ ଦେଇ ହତ୍ୟା କରିଥିଲା? ପିକୁକୁ ଗୋଟିଏ ପରେ ଗୋଟିଏ ରହସ୍ୟର ଅଡ଼ୁଆ ସୂତାରେ ଛନ୍ଦି ହେଇ ପଡ଼ୁଥିବା ଏ କେସ୍ର ସମାଧାନ କ'ଣ କରିପାରିଲା ପୋଲିସ ଟିମ୍? ସାର୍ ପିକୁର ବାପା ମା ପିକୁର ଡେଥ୍ ପାଇଁ ଶିଖାକୁ ଦୋଷ ଦେଉଛନ୍ତି ସାର୍। ଏପଟେ ଶିଖା ବି ନିଖୋଜ ବଡ଼ କ୍ରିଟିକାଲ କେସ୍ ସାର୍। ଅପରାଧୀ ଆମକୁ ଖୋଲା ଚ୍ୟାଲେଞ୍ଜ କରିଛି। ସାର୍ ଏ ହେଉଛି ପିକୁର ପୋଷ୍ଟମର୍ଟମ ରିପୋର୍ଟ। ବଟ୍ ଅରେଞ୍ଜ ଜୁସ୍ରେ ବିଷ ମିଶାଇ ପିକୁକୁ ମାରି ଦିଆଯାଇଛି, ପୁଣି ମୂଷାମରା ଔଷଧ ବ୍ୟବହାର କରାଯାଇଛି। ତେବେ କିଏ ହେଇପାରେ? ସାର୍ ସେ ନିଜେ ସୁଇସାଇଡ୍ କରିନି ତ? ସେମିତି ହେଇଥିଲେ ସେ ତ ଘରେ ସୁଇସାଇଡ୍ କରିପାରିଥାନ୍ତା, ଏତେ ଦୂର ଆସିବାକୁ ପଡ଼ିନଥାନ୍ତା। ତେବେ ସେ ଯାହା ହେଉନା କାହିଁକି କେହି ନିଜ ଲୋକ ତାକୁ ଅରେଞ୍ଜ ଜୁସ୍ରେ ବିଷ ମିଶାଇ ପିଇବାକୁ ଦେଇଛି। ସେ ତ ବାହାର ଲୋକଙ୍କଠୁ ଜୁସ୍ ପିଇବନି। ତେବେ କିଏ ସେ ନିଜ ଲୋକ? କାହିଁକି ସେ ପିକୁକୁ ବିଷ ଦେଇ ହତ୍ୟା କଲା? ଆପଣଙ୍କ ଘରେ ମୂଷା ଅଛନ୍ତି କି? ମାନେ ଆପଣଙ୍କ ଘରେ ମୂଷାମରା ବିଷ ଅଛି କି? ନା ସାର୍ ଆମ ଘରେ ମୂଷା ମରା ଔଷଧ କୋଉଠୁ ଆସିବ ସାର୍? ପିକୁକୁ ମୂଷା ମରା ବିଷ ଦେଇ ହତ୍ୟା କରାଯାଇଛି। ସାର୍ ମୁଁ ଠିକ୍ ଜାଣିଛି ଶିଖା ହିଂସାରେ ଜଳୁଥିଲା, ସେଇ ମୋ ପୁଅକୁ ମାରି ଦେଇଛି ସାର୍। तमे ठीक कथा कहिଛ सेई शिका ही हमर परम शत्रु। ଶିଖା ନାନୀ ତ ପିକୁକୁ ଖୁବ୍ ଭଲ ପାଉଥିଲେ, ସେ କାହିଁ ମାରିବେ? तू किछि जानिनु से नीलजीर ना बयस ज्ञान अछि ना संपर्क ज्ञान अछि। ସାର୍ ମୋ ପୁଅ ଏ ବର୍ଷ ଆମେରିକା ପଢ଼ିବାକୁ ଯାଇଥାନ୍ତା। ଆମ ଘରୁ କେହି ବି ଆଜି ପର୍ଯ୍ୟନ୍ତ ବିଦେଶକୁ ଯାଇନଥିଲେ। ଆର ବର୍ଷ ବଡ଼ ଭାଇଙ୍କ ଝିଅ ନିକି ଯାଇଥାନ୍ତା, ହେଲେ ଯାଇପାରିଲାନି। କ'ଣ ପାଇଁ ଯାଇପାରିଲାନି? ସାର୍ ଟଙ୍କା ଯୋଗାଡ଼ ହେଇପାରିଲାନି। ଏଥର କେମିତି ଟଙ୍କା ଯୋଗାଡ଼ ହେଲା? କୋଉ ଟଙ୍କା ଆସିଲା? ଘର ବିକ୍ରି କରି ତାକୁ ପଢ଼ିବାକୁ ପଠେଇଥାନ୍ତା ବିନୋଦ। ଆଚ୍ଛା, ଏଥିରେ ତ ଆପଣଙ୍କ ଇର୍ଷା ହେବା କଥା। ସେଇ ଜାଗାରେ ଆପଣ ପିକୁକୁ ନା ସାର୍ ମୋର ପୁଅ ନଥିଲା ବୋଲି ମୁଁ କେବେ ଭାବିନି ସେ ମୋ ପୁଅ ଥିଲା। ମୁଁ କାହିଁ ତାକୁ ମାରିନି? ଆପଣ ଏମିତି କାହିଁ ମୋତେ ସନ୍ଦେହ କରୁଛନ୍ତି? ଠିକ୍ ଅଛି, ସେଟା ତ ସମୟ କହିବ। नमस्कार। ମୂଷାମରା ଔଷଧ ରଖୁଛ? नहीं तो ଏଇ ସତ କହ, हाँ सर रखुच। ଏଇ 2-3 ଦିନ ଭିତରେ ତମ କଲୋନୀର କେହି ମୂଷାମରା ଔଷଧ ନେଇଛନ୍ତି କି? हाँ जड़े କ'ଣ ହେଲା ବାପା? ଗତ ବର୍ଷ ତମେ ଆମେରିକା ପାଠ ପଢ଼ିବାକୁ ଯାଇଥାନ୍ତ, ହେଲେ ଯାଇପାରିଲନି। କାହିଁକି ଯାଇପାରିଲନି? ମୁଁ ପଚାରୁଛି ପରା, କାହିଁକି ଯାଇପାରିଲନି? ଆରେ କାହିଁକି ଯାଇପାରିଲନି? ଏ ଘରେ ସବୁବେଳେ ଏମିତି ହେଇଛି। ପିକୁକୁ ହିଁ ଅଧିକ ଗୁରୁତ୍ୱ ଦିଆଯାଇଛି ଆଉ ମୋତେ ଇଗ୍ନୋର କରାଯାଇଛି। ଗତ ବର୍ଷ ମୁଁ ପିକୁଠୁ ବି ଅଧିକ ନମ୍ବର ରଖିଥିଲି, ଟଙ୍କା ପାଇଁ ମୋତେ ଆମେରିକା ପଠେଇଲେନି। ହେଲେ ପିକୁ ମୋଠୁ ବି କମ୍ ନମ୍ବର ରଖି ତା ପାଇଁ ଘର ବିକ୍ରି ହେଇଥାନ୍ତା। ଆଚ୍ଛା ପିକୁ କ'ଣ ପିଇବାକୁ ଭଲ ପାଉଥିଲା? ଅରେଞ୍ଜ ଜୁସ୍ ପିଇବାକୁ ଭଲ ପାଏ, ହେଲେ ଏବେ ସେ କଥା କାହିଁକି? କାରଣ ଏଇଥିପାଇଁ ଯେ ଏଇ ଅରେଞ୍ଜ ଜୁସ୍ରେ ବିଷ ମିଶାଇ ପିକୁକୁ ମାରି ଦିଆଯାଇଛି।
आउ से काम करछि निकी कांदिले किछि भी लाभ होबनी कह काहे बिकु मारिलु सत कह हाँ मु ताको मारिछि हेले मु ताको मारिबाको चाहू नतले सेदिन पिकु रागी जाई घर पळाई दिला मु ता पछे पछे जाइतिले पिकु एते राग भल नुह चल घर चल ना मु जीविनी दीदी मो मन भल लागुनी अरे मु तो दुख बुझुची हाँ ठीक अच्छे ने ए जूसटा पी दे अरे ने ने ମୋ ମୁଣ୍ଡ କହି ଯାଉ ଦିଦି ଦିଦି ମୋ ମୁଣ୍ଡ ଦିଦି मु ताको मारिबाको चाहनथिले सर अल्प विष मिसैथिले भाबिथिले फूड पॉइजन हे गले से परीक्षा दे परिबनी हेले से एबे से कथा भाबिले किछि भी लाभ होबो कारण बिकु मरि सारिछि एबे तो भूल सजा तते भी मिलिबो निकी निजे ही जूस रे विष मिसई भाई पिकू को पीवा को देथिला हेले निकी जानि नथिला सेइथिरे पिकुर डेथ हेइचिबो बोली आउ सेपटे शिखा ओ ता झियो गुड़िया एबे भी निखोज थिले शिखार स्वामी सुजित बिजनेस काम रे कोलकाता जाइथिबा बेले फेरियासी पुलिस को भेटिथिला तथापि पुलिस पहुंची पारि नथिला शिखा आ गुड़िया पाखरे एहारी भितरे पुलिस पाखरे पहुंचथिला एभଳି चांचल्यकर खबर जहाकू सुनिले थरी जीव आपणको छाती ମୁଁ ବିଜନେସ୍ କାମରେ କୋଲକାତା ଯାଇଥିଲି ସାର୍ ଆଉ ସେ ବିଷୟରେ सब इन्सपेक्टर सार सहित कथा भी ହେଇଛି बेसी स्मार्ट हबाकू चेष्टा करनी सीधा सीधा कह शिखा को कोठी लुचे रखछु ମୁଁ ଲୁଚି ରଖିନି ସାର୍ ସେ ନିଜେ ଝିଅକୁ ନେଇ ଗାୟବ ହେଇଯାଇଥିବ ତା ଛଡ଼ା ଆଜି ନହେଲେ କାଲି ସେ ତ ମୋଠୁ ଅଲଗା ହେଇଯିବ ଖାଲି ଡିଭୋର୍ସ ପେପର ସାଇନ୍ କରିବା ବାକି ଅଛି हेलो हाँ कहूची कोठी किए तो देवनी मार लगिल मोदाना सारा जीवन तो टिके सुख पाइलु निला मोदाना छुरी तो भूसा आइछि हेले लागुची के भारी वस्तु रे चापी के मर्डर करा जाइछि सर गाड़ी रे चेपी मारती जाइन तो यू आर राइट किछि भी असंभव नहीं तबे से सुजीत ऊपर तीक्ष्ण नजर रख कौन हिला डार्लिंग मो केते दिन अपेक्षा करबी सब रेडी है डियर तुम किसी दिन अपेक्षा कर बहुत शीघ्र आम मैरेज करवा मु आउ रही परनी मोर पेशेंस नहीं ओ मत थे कोऑपरेट करो स्वीटहार्ट बहुत शीघ्र मु फासी तुमको नहीं जी सुजित से तो तुमर की संपर्क आमे परस्पर को भल पाउछु से मते मैरिज करिए बोली कहचंती हेले तांकर डिवोर्स होइनी बोली हमर मैरिज होई परनी डिवोर्स काहे के एनी सुजित से विषय तुम किछि कहिछि सर 10 लाख टंका जोगाड़ होई परनी तांको स्त्री रो भरण पोषण करिया को हबो टंका ताहले जोगाड़ हो जाइछि हां सर करण चौधरी टंका जोगाड़ करिवो बोली कहिछि चल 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 कह शिखा को मारी चुकी नहीं कबे हाँ सर मु मारी स्वामी सुजित कथा अनुसार मो शिखा को मारी देछि तम ना शिखा ना कहला तम झील गुड़िया आम घरे अच्छी मो गुड़िया आपण घरे अछि सत्य कहछन्ती हे भगवान चलो
दादागिरी करुछु मनीष मारुछु कह शिखार झील को कौटी रखु कौती सर कौती 10 लाख टंका सुजीता झील को मत बिकी देला गुड़िया ये हेले करोना कर नमकर मावा हाँ हाँ नियो मामा ए चॉकलेटा इने खोली खाई दियो शोण मामा तू टी अंकल सहित घर को जा मु ऑफिस काम सारी घर को जी है हाँ पापा हाँ ठीक जा नहीं जा जा मो संगे मो गुड़िया जिमा हाँ कह गुड़िया को कौटी रखु सर साउदारा पठिया पे चमेली भाई कोठरे बिकी देछि गुड़िया को आने सारा पर तो कथा बुझला चल पुलिस तुरंत कार्यानुष्ठान पर साउदी अरब में बिक्री पूर्वर उद्धार करा जायथिला कुनी झील गुड़िया को प्रेम पाई पत्नी शिखा को हत्या करिथिबा आउ टंका पाई कुनी झील गुड़िया को बिक्री करिथिबा शैतान सुजीत को गिरफ करिथिला पुलिस टीम एबे जेल रो कालो कोठरी रे सजा भोगुछि सुजीत तेबे निकीर ईर्षा पाई पिकु बळी पड़िबा सुजीत आउ शिखांक झगड़ा पाई गुड़िया नेग्लेक्ट हवा आउ सुजीतर शैतानी पाई शिखा को हत्या करा जिबा घटना तथा कथित आधुनिक समाजर पारिवारिक आउ सामाजिक संपर्क उपरे लगेई देछि पुणी थरे प्रश्नवाची एठी शेष होइछि आजिर अध्याय किंतु शेष होइनी अपराध दुनियार विभत्स कहानी तेणु आपण भी रही सतर्क नजर रखु निज चारिपट परिवेश उपर देखु केउठी कौन घटुची कारण सतर्कता ही सुरक्षा दब आपण ता नहले आपण भी केतेबेले आसजिबे दफार पंछा भीतर आज मैं एतिकी अपराध दुनियार किसी विभत्स कहानी नहीं आसबू आसंता अध्याय रोचु नमस्कार।